ରାଧାକେ ଆମେ ଛାନ୍ଦ ଆକେ ବୁଝେଇଦେମା। ହଏ ଲୋ। ସତ୍ କଥା। ହଁ। ନନୀ। ହୀରା ସମଧେ ମୋର ମତି ପୁରା, ରାତ୍ର ଦିନ ଦେଉଥିଲି ପହରା। ହୀରା ବୋଲନ୍ତେ ସା ଦ୍ୱିଜ ପସରା, ରା ଅକ୍ଷରକୁ କରି ଆସରା ଯେ, ରାଗୁଛି ହରି ସ୍ଥିରା ଯେ। ଆଚ୍ଛା, ଆଚ୍ଛା। ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ମହାରାଜେ। ଏହେ! ନା ଲୋ ନନୀ। ପ୍ରଥମରେ ରା ଗଲା। ହଏ ଲୋ। ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ହଏ, ହଏ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧା ଧ୍ୟାୟି ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ ଚଦା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଧାମ, ମୁଖେ ବୋଲି ରାଧା ରାଧା ଗୋ। ହେଇଗଲା ଆଜ୍ଞା, ବହୁତ ଧନ୍ୟବାଦ। ଆମର କୀର୍ତ୍ତନ ବାହାକି ଆସି ବଜାବାଟା ବହୁତ, ମାନେ, ଆପଣଙ୍କର ବିଟ୍ ଅଲଗା, ଆମର ବିଟ୍ ଅଲଗା କିନି। ବହୁତ ଧନ୍ୟବାଦ। ଯେ ନାଲୋ ନନୀ। ମା, ରାଧା ରାଧିକା ତ ସରିଗଲା। ହଏ ଲୋ। ମା, ହେଲେ ସବୁ ଲୋକେ ସବୁ ଜିନିଷ ନାଲୋ ନନୀ। ମା, ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। ସତ୍ କଥା ଲୋ। ମା, କାହାକେ ଆମ୍ ଚଟନି ତ କାହାକେ ତେତେଲ୍ ଚଟନି ତ କାହାକେ ଲେମ୍ବୁ ଚଟନି। ହଁ। ମା, ହେନ୍ତା ଲୋକର ମନ ଜାନିକେ ଟିକେ ଦେଇଦେ ତ ବୋଲେ ବନେ ହେତା। ମାମୁଁ ଗୋ, ତମକେ କେନ୍ତା ଭଲ୍ ଲାଗ୍ସି ଗୋ? ମତେ ସେଟା ଗୋ। କେନ୍ତା ଗୋ? ହିଟା ଗୋ। ଏ ରହିଖା, କେନ୍ତା? ସେଟା ଗୋ। ମାମୁଁ ଗୋ, ମା, ତୋର ମନ ପଡଛା ନିକେ ବୋଲଛେ। ସେ ଆମିଲ ଜିମିଲ, ଆମିଲ ଜିମିଲ। ଆମିଲ ଜିମିଲ ହେଲା କି? ହେ, ତେତେଲ ଆମୁଲ ଟିକେ ଆନ୍, ଚାଟି ଦେସି ଆନ୍। କାଁ କରବ? ତେତେଲ ଆମୁଲ ଟିକେ ଆନ୍। ଆମର ଆଜ୍ଞା ଘରେ ଫିସ୍ ଦେଲେ ତୋର ମନ କେନ୍ ହେଇଗଲା? ହେଟା ଡେଲି ଖଉଛୁ ଗୋ। ସତେ? ହେ, ଆମିଲ ଜିମିଲ ହେଲେ ଖରା ମାସର ଦିନେ ମନ ପଡଛା ନେ ଲାଗେ। ମାମୁଁ ଗୋ, ହେନ୍ତା ହେଲେ ଚଟନି ଟିକେ ଦେଇଦେମା। ତୁ ଗାଁରେ ମା ଘର ଦୁଆର ହେଇଯାଇ ତୁମ ପଡ଼ିଛେ। ତୁଇ ଖାଲି ହେତି ମୋର ତାର ଗାଁ ଛୁଆ। ଆବେ, ମାମୁଁ ଗୋ, ବେଲେ ଦେଇଦେମା ଚଟନି ଟିକେ ନାଇଁ କେଁ? ହାଁ? ଏ ସୁରା ଯାଇ ମତେ 17 ହେଲାନ। ମନେ ବୋଲୁଥିବି ରେ। ମାମୁଁ ଗୋ, ଏ ସୁରା ଯାଇ ମତେ 17 ହେଲାନ। ଏ ମୁଇଁ ହେନି ନା ବିହାର ବତର ଗୋ ମାମୁଁ, ଯଦି ମତେ ବିହା କର। ଆରେ ମନେ ମନେ, ତାର ମନେ ମନେ, ତାର ମନେ ମନେ, ତାର ମନେ ମନେ ମୁଲୁ ମୁଲ ଆସେ। ସେଟା ମୋର୍ ମନେ ନିକେ ତୁମର ମନେ ହେବା ସେ। ଧୀର ପାଣ ପଥର କାଟେ ଆର୍ ହରବର ହେଲେ ଆଠୁ ଗୋଡ଼ ଫାଟେ ବସ। ବୋଲେ ଧୀରେ ଧୀରେ ଯିମା। କଲା, କଲା କି? ଏ ସୁରା ଯାଇ ମତେ 17 ହେଲାନ, ସୁରା ଯାଇ ମତେ 17 ହେଲାନ, ସୁରା ଯାଇ ମତେ 17 ହେଲାନ, ହେଲି ନା ବିହା ବତର ଗୋ, ଯଦି ମତେ ବିହା କର, ହେ ମତେ ଯଦି କରିବ। ବିଛୁ ଓଲତା। ଆହା। ତୋର ବୁଢ଼ାକେ ନଲକୁଆକେ ପାଏନ୍ ଆନି ଗଲା ବେଲେ ହଏ ଗୋ ବାଣୀ, ଲାଇନ ମାରୁଥିଲୁ କେନ୍ତା? ମା, ହେଟା ମୋର ବୟସ ସାରା ଗୋ। ତୋର ବୟସ ସାରା? ହଁ। ଜହନେ ମୁଲମୁଲାବୁ। କାଁ ହେଲା ଯେ? କ୍ୟାନସେଲ ହେଇଯାସି। ଭାଗ ରେ ରହିଖିଆ। ଇଏ ରେ। ବାଇଲା ଝଉ। ହଁ, ହଁ। ଚୁଡ଼ା ପଟା ଧରି ଘରକେ ଯାଉ। ଯାଉଥା। ଗଲାରେ ଦୁଃଖ। ହଁ, ହଁ। ଏ ଦୁଃଖ। କହ ଗୋ। ମରିଗଲା ରେ ରହିଖିଆ। ବାଟେ ବାଟେ ଖଟ ପାରସି। ହଏ, କାଁ ହେଲା ଯେ? ମୋର ଆଣ୍ଠୁ ପିଟି ହେଲାନି। ଆହା। ତୋର ବାହାଙ୍ଗି ଥି। ହଏ। ଇଏ ରେ ଦେଖା ବଙ୍ଗଲା ଭାଟି। ହଁ, ହଁ। ତୋର ଘୋଡ଼ା ଘର ରେତ କୋ କାଠି। ରେତୁଥା। ଗାଁ ନା ବିଜେପୁର। ସତେ କାଏଁ? ମୋଟର ଚାଲେ ଘୁର ଘୁର। ନାଇଁ ଚାଲତା। ଗାଁ ନା ଶିବ ଦିଲା। ହଏ ଗୋ। କୋଟିଆ ମାଇଲେ ବିଷ କଲା। ମନେ ହେଲା। ଏ ହରିପାଲି ହଟାଟାର। ହଁ, ହଁ। ଆଗୋ ବାଣୀ, ଛିଡ଼ା ପଟା ଧରି ଘରକେ ଚାଲ। କହୁଥା। ତୋର ବାପା ଖେ ମଇରାସର। ହଁ, ହଁ। କେତେ ଡାକମି ଥରକେ ଥର। ଡାକୁଥା। ତେଲି ଘର ତେଲ ଶଳାକେ। ହଁ, ହଁ। କୁମାର ଘରର ଉଆ। ହଏ ଗୋ। ତମକେ ନୁରୁଥିଲା ଗୋ ବାଣୀ। କେନ୍ତା କେନ୍ତା ଲାଗ୍ସି କିନି ଗୋ? ଆଇଲା ବେଲୁ ପଚରଉଥିଲା, ତମର ବାଣୀ କେନ୍ତା ହେଇଛେ, ପରୁର୍ଗା ଯେନ୍ ଆଇଥିଲା, ଯେସରକା ଫେର ଆଇଛେ କାଁ? ହଏ। ଫେର ପଡ଼ମି କାଁ ବୁଝୁଥିଲା। ହଏ, ବହୁତ ନା। ତୋତେ ଲାଗି ନାଇଁ କାହାର ଛୁଆ। ହଏ, ତୋତେ ଲାଗି ନାଇଁ କାହାର ଛୁଆ। ମାମୁଁ ଗୋ, ଏ ମନେ ବୁଝୁଛେ କି ରହି ନାଇଁ ହେଉଛେ ଗୋ, ଝୁମୁରା ନାଇଁ ଲାଗେ ରାତି ଗୋ ବହୁ, ଝୁମୁରା ନାଇଁ ଲାଗେ ରାତି। ଓ, କାଁ ହେଲା ଯେ ତୋତେ ଝୁମୁରା ନାଇଁ ଲାଗବା? ମାମୁଁ ଗୋ, କାଁ ହେଲା ଝୁମୁରା ନାଇଁ ଲାଗବା ବୋଲଛ? ହଏ। ମା, ମତେ କେଡ଼େ ଜବର ବେମାରଟେ ହେଇଯାଇଛେ। ଓ, ତୋତେ କାଁ ବେମାର ହେଇଛେ ରେ? ଛୋଟଟା ହେଲେ ଛାଡ଼ତା ଗୋ। କାଁ ବେମାର ସେ? ନାଇଁ ଜାନି। ନାଇଁ। ମାମୁଁ ଗୋ, ମତେ ଲବରିଆ ହେଇଯାଇଛେ ଗୋ। ସତ୍ କଥା, ମ୍ୟାଲେରିଆ ହେଲେ ଛାଡ଼ତା। ହେ ବୁର୍ଲା ନହେଲେ ଆଡମିଟ ହେତି। ଇ ଲବରିଆ ତ ଛାଡ଼େ ନାଇଁ ବୁଆ, ତୁଇ ଯେନ୍ଟା ନୁରୁଥିବୁ ସେଟା ନାଇଁ ପାଇଲେ। ଏ ଗଡ, ମାମୁଁ ଗୋ, ଏ ମନେ ବୁଝୁଛେ କି ରହି ନାଇଁ ହେଉଛେ ଗୋ, ଝୁମୁରା ନାଇଁ ଲାଗେ ରାତି ଗୋ ବହୁ, ଝୁମୁରା ନାଇଁ ଲାଗେ ରାତି। ତଟି ଶୁଖି ଯାଉଛେ, ବସିକି ଥରି ଉଠୁଛେ ଗୋ, ଧକ୍ ଧକ୍ କରୁଛେ ଛାତି, ହଏ ଗୋ ବହୁ, ଧକ୍ ଧକ୍ କରୁଛେ ଛାତି। କାଲେ ଲୁଗା ମୋର ଭିଜି ଯାଉଛେ ଗୋ, କାଲେ ଲୁଗା ମୋର ଭିଜି ଯାଉଛେ ଗୋ, କାଲେ ଲୁଗା ମୋର ଭିଜି ଯାଉଛେ ଗୋ। ଦେଖ ତ, ଦେଖ ତ, ଦେଖ ତ। କାଁ ହଉଛ ଗୋ? ନାଇଁ ନ, ମୁଇଁ ମରିଗଲି ନ। ହଏ, ତୋତେ ଲାଗି ନାଇଁ କୁହା। ମାମୁଁ ଗୋ, ଏ ଝାଲେ ଲୁଗା ମୋର ଭିଜି ଯାଉଛେ ଗୋ, ଝାଲେ ଲୁଗା ମୋର ଭିଜି ଯାଉଛେ ଗୋ, ଝାଲେ ଲୁଗା ମୋର ଭିଜି ଯାଉଛେ ଗୋ। ମାମୁଁ ଗୋ, ଏ ମତେ ହେଉଛେ କୁଆଁରୀ ଜର ଗୋ, ଜଲଦି ମତେ ବିହା କର, ମତେ ଜଲଦି କରି ବିହା କର ଗୋ, ଜଲଦି ମତେ ବିହା କର, ମତେ ଜଲଦି କରି ବିହା କର ଗୋ, ଜଲଦି ମତେ ବିହା କର। ବଡ ବଡ ଗଲା ମାଲ କୁଦୁରୁ। ହଁ, ହଁ। ବଡ ବଡ ଗଲା ମାଲ କୁଦୁରୁ। ହଏ ଗୋ। ତୁଲକେ ସମଲା ଗୁଏ। ହଁ, ହଁ। ଇ ବାଣୀ ଲୋଭର ନେଇ ବେଲୁଦା ତକ୍ ସୁଏ। କାହାକେ ସେ ଦେଖମି? ଇଏ ରେ କଦଲୀ ଗଛେ ପାନି ଖଟ। ତାରୁ, ତାରୁ। ତାର ସଲ, ତାର ସଲ, ତାର ସଲ, ତାର ସଲ। Solo, solo, solo. ଆଗ ଲୁମି ଦେବୁ। ହଏ, ଗାଁଡ଼ ଶୁଆ। ଘିଚି ଦେବୁ ପୋଲୋ, ପୋଲୋ। ଏ, ଖଲିର ବାଟା ଖାଇଲୁ କାହିଁ? କିଏ ରେ କଦଲୀ ଗଛେ ପାନି ଖଟ। ହଁ, ହଁ। କଦଲୀ ଦୀପେ ଥପ ଥପ। ସତେ କାଏଁ? ଚାର୍ ଖୁଟିଆ ବନ। ହଏ କୁହ। ଏକଲା ଦୁକଲା ରହଲେ ବାଣୀ କେନ୍ତା ଲାଗୁଛେ ମନ? ମା, ମତେ ହାୟ ଲାଗ୍ସି ଗୋ। ଏ ମା, ମନର କଥା ମନ ଜାନୁଛେ, ଆର୍ ଜାନବା କିଏ? ସତ୍ କଥା ଗୋ। ହେ କଥାକେ ହେତେଇ ଦେଲେ ମୋର ଶୀତେଇ ଯାଉଛେ ଟେ। ବୁଢ଼ୀ ପକା ହେନ୍ତା ହେଲେ। ସେ ଛୋଟ ବେଲରଟା ଗୋ। ମୁଇଁ ଏକଲା ଅଛେଁ, ଭଲ୍ ଅଛେଁ ଗୋ। ଏକଲା ଅଛୁ? ଡବଲ ଟେନସନ। ଆଡଜଷ୍ଟ।